ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዓድ አና። ከእብ ዐበይ አርእሱ እግል አንብብ። 20 ጁን አምዕል ሹሀዳ ኤሪትርያ ዲብ ሳዋ እብ ሕሽመት ትዘከረት። 20 ጁን አምዕል ሹሀዳ ኤሪትርያ ዲብ ለትፈናተየ ድወል እብ ሐበን ትዘከረት። አንፋር ሸሪከት መዋሰላት ሐራት ወአወላይት ደውረት ክድመት ወጠን እብ መናሰበት 20 ጁን ደም ትበረዐው። ረኢስ አሜሪካ ዶናልድ ትራምፕ ቅዋት ጀው ዐዱ ሊሊት ዲብ ሰለስ መራክዝ ኒክለስ ኤራን ለክፍ ክም ወደ ሐበራ። ሕኩመት ኮንጎ ዲብ ተስዲር መዓድን ኮባልት ለቀረረቱ መኔዕ አስክ ሰለስ ወሬሕ ክም አትራየመቱ አትአመረት። ሕኩመት ዕራቅ ዲብ ዮም 20 ጁን 50 ጣይራት ሐርብ እስራኤል ጀዋ ክም ኬደት ሸኬት። ተፋሲል አክባር። 20 ጁን አምዕል ሹሀዳ ኤሪትርያ ዲብ ሳዋ እት ዮም 19 ጁን እብ ሕሽመት ትዘከረት። እግል ፊቃዶ እት ለአትነዘመ በርናምጅ ፈን፣ ታሪክ ንዳል ፍራስ ሹሀዳና፣ ከምሰልሁመ ኤማን ወመትሰባል ሸዕብ ኤሪትርያ ለሸርሕ ሐልየት ወድራማ ለከምከማ ጽበጥ ቀደማ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግዴ እት ለአስመዐያ ከሊመት፣ ቃላየት 20 ጁን ወልእከታ ሐቆለ ሸርሐ፣ ሸዐብ ኤሪትርያ እብ ድወል ድቁባት ለትከለአዩ ሕቁቁ ወለትጸበጠ ምኑ አራዲሁ እግል ልብለስ ለደፍዐዩ ዐውል፣ እለ ዮም ላዘታ ነአዳውር ለህሌነ ሕርየት ወሰላም ከም ወልዳ፣ እሊ ህዬ ዕላመት ፈራሰት አጅያል ከምቱ ሸርሐ። ዲብላ ተሌ ሄራርና፣ ሰዋልፍና እንዴ ሐፈዝና ወሰላምና እንዴ አድመና እግል ነአተላሌ ሐቆ ገብአና፣ እት አምር ወመቅደረት ለተንከበት ሒለት እንዴ መለክና፣ እብ ትሉሉይ ካድም ሕርየትና ወስያደትና እግል ነአስብት ወነዐምር ከም ወጅብ አተብሃ። ዲብ ደንጎባ ክል መሻርካይ ለበርናምጅ ተምሳል ሹሀዳእ ላታ ሸምዐት እንዴ አብርሃ ሸህዳሁ ፈቅዳ። 20 ጁን አምዕል ሹሀዳእ ኤሪትርያ ዲብ አሜሪካ፣ ብሪጣንያ፣ ስዑድያ፣ ግብለት ሱዳን፣ አንጎላ፣ ኬንያ፣ ምስር፣ ቀጠር፣ ቱርኪ ወድወል ብዕዳት እብ ሐበን ትዘከረት። ተፋሲል እሊ ከበር ምን መንሱር ዑስማን ታብዑ። እብ አሳስ ለበጽሔነ ተቃሪር፣ ዲብ ላስ ቬጋስ፣ ራሊ ወዱርሃም፣ አሜሪካ፣ ለንደን፣ ሸፊልድ፣ ሌስተር ሲቲ፣ ኒውካስል፣ ሊቨርፑል፣ ኖቲንግሃም፣ ካቨንትሪ፣ ብሪስቶል፣ ካርዲፍ፣ ዌክፎልድ፣ ሚድልስብሮ፣ ሳውዝሃምፕተን፣ ሚልተን ኬስ፣ ግላስጎ፣ በርሚንግሃም፣ ማንቸስተር፣ ሊድስ ወብራየን ብሪጣንያ፣ ረያድ፣ ጀዳ፣ አነማስ ስዑድያ፣ ክምሰልሁማ ሉዋንዳ፣ ቤንጌ፣ ልባስጎ፣ ዋምቦ፣ ካቢንዳ፣ ሉካፓ፣ ዱንዱ፣ ቤኤ፣ ማልንጅ፣ ሳብሪሙ ወካፉ አንጎላ ለነብሮ መዋጥኒን ሸምዕ እንደ ወለዐው ወወራታት ብዕድ እንደ ወደው ሹሃዳሆም እብ ሕሽመት ዘከረው። ለዲብ ኩሉ ዕምር ለህለው ብዝሓም መዋጥኒን ለሻረከው ዲቡ በርናምጅ ዝክረት፣ ተርጀመት እስትሽሃድ ወ20 ጁን ክምሰልሁማ፣ እማነት ሹሀዳ እግል ትትመም ለከስስ ከሊማት ወጽበጥ ፈን ቀደማ። እምበል እሊ፣ ዲብ ናይሮቢ ኬንያ፣ ካይሮ ምስር፣ እስጣንቡል ቱርክያ፣ አደውሓ ቀጠር ወአቢጃን አይቮሪ ኮስት፣ አምዕል ሹሀዳ ኤሪትርያ ለሸርሕ በራምጅ እቡ እንደ ትዘከረት ክም ወዐለት፣ ምን አካን አካና ለበጽሐተነ ሐብረ አፍሀመት። ዲብላ በራምጅ ዝክረት ለሻረከው መዋጥኒን፣ 20 ጁን እም ናይ 24 ማዮ ክምተ እንደ ሸርሐው፣ እማነት ሹሀዳና እብ ሽቅል ስቡል እግል ለአትምሞ ዲማ ዱሉያም ክምቶም አከደው። ዲብ ገሌ መዳይን ሰዳይት ማል ገብእት ህሌት፣ ዲብ ገሌ ህዬ መስኡልየት ራዐዮት ዓይለት ሹሀዳ እግል ልርፍዖ ገለድ በይአው። እብ አሳስ እሊ፣ ስካን ረያድ ወድዋራ ስዑድያ 28,776 ሪያል እግል ረዘቆት ሰንዱቅ እማነት ሹሀዳ ተበሩዓት ወድት ህለው፣ ሰብ ብሕቶት ወመሓብር እብ 104,760 ሪያል፣ 51 ዓኢለት ሹሀዳ እግል ልርፍዖ ገለድ በይአው። ዲብ አነማስ ህዬ፣ ቀደም እለ ዓኢለት ሹሀዳ እግል ልርፍዖ እብለ በይአው ገለድ ዋጅቦም ለአትመመው ወረቀት ሸሃደት ተህየበት። እሊ ክእነ ዲብ እንቱ፣ ዲብ ካይሮ መስር እት ለገብአት ዓደት፣ 64,300 ጅኔ ወ1,510 ዶላር ተበሩዓት ክም ገብአ ለበጽሐተነ ሐብረ አፍሀመት። ነሐምደኪ መንሱር ዑስማን። አንፋር ሸሪከት መዋሰላት ሐራት አወላይት ደውረት ወአወላይት ደውረት ክድመት ወጠን፣ መናሰበት 20 ጁን አምዕል ሹሀዳእ ኤሪትርያ፣ ጽበጥ ባንከ ደም እግል ልትረዘቅ ደም ትበረዐው። እብ አሳስ እሊ፣ አንፋር ሸሪከት መዋሰላት ሐራት ዲብ ዮም 19 ጁን 63 ኪስ ደም፣ አንፋር አወላይት ደውረት ክድመት ወጠን ህዬ ዲብ ዮም 22 ጁን 62 ኪስ ደም ክም ትበረዐው ምን ባንከት ደም ኤሪትርያ ለአትረከበት ሐብሬ አትአምረት። መትበራዕ ደም እግሎም ራሐት ደሚር ክም ለህይብ እንዴ ሸርሐው፣ ለደም ለትበረዐው ዲባ መጽእ ወክድ እብ አፍራድ ልግበእ ወክምኩም ክም ለአተላልዉ አከደው። እት ሸሪከት መዋሰላት ሐራት መስኡል ፈሬዕ ኩንትራት ወከደማት ስያሐት አሰይድ ፍጹም ብርሃኔ ወመመቅረሒት መትበራዕ ደም አወላይት ደውረት ክድመት ወጠን መሀንድሰት ሩታ ወልደሚካኤል እብ ጀህቶም፣ ለበርናምጅ ኩሎም አንፋር እብ ሰኒ ክም ትከበተዉ ወእባ ትነዘመት ገበይ ክም ለአተላልዉ ሸርሐው። ለገብእ አትፋዝዖት ፈሀም ዲብ መትበራዕ ደም እግል ልትወቀል ዶር ከም ቡ ለሐበራ ኔርስ ሳልሕ ዑስማን፣ እብ ምራድ ለገብእ መትበራዕ መናፍዕቱ ብዞሕ ሰበት ቱ፣ እበ ለትወቀለት እግል ለአተላሌ አትፋቀዳ። እት አቅሊም ዐንሰባ ምዴርየት ከረን ሀበሮ ወሐልሐል ለሸቁ ሸቃላ ሕኩመት ምን ናይ ወርሕ ማህየቶም ለአትፋገረው 200 አልፍ ናቅፋ እግል ዓኢላት ሹሀዳእ ትበረዐው። እምበል እሊ፣ አንፋር ቅስም ጀብሀት ሸዕብየት እግል ዲሞቅራጥየት ወዐዳለት እዳረት መዲነት ከረን ለአትፋገረው 50 አልፍ ናቅፋ እግል ዓኢላት ሹሀዳእ ደረሳ ወእግል ሐቴ እም ሹሀዳ ትካፈለት። ዲብለ ዓደት ለተውዜዕ ሙዲር ምዴርየት ከረን አሰይድ ረዘኔ አርአያ፣ ክል መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት መስኡልየት ናይ ሐቴ ዓኢለት እንዴ ነስአት ወራታታ ለአታቤዕ እባ ገበይ እግል ተሀሌ እምቡት ለሀላ በራምጅ እግል ልትመም ልትከደም ክም ሀላ አከዳ። እሊ ክእነ ዲብ እንቱ፣ ዲብ ምዴርየት ሀበሮ ለትፋገረት 100 አልፍ ናቅፋ፣ ከምሰልሁማ ዲብ ምዴርየት ሐልሐል ለትፋገረት 50 አልፍ ናቅፋ እግል ዓኢላት ሹሀዳ ክም ትካፈለት እሙር ሀላ። ሙደራእ ለምዴርያት እብ ጀህቶም እትላ አስመዐዋ ከሊመት፣ ሰዳይት ዓኢላት ሹሀዳ መስኡልየት ናይ ኩሉ መዋጥን ከምተ ሐቆለ ሸርሐው፣ ለትገብእ ህሌት ሰዳይት አሳስ ሙጅተማዕ እግል ትጽበጥ ክም ልትከደም ሐበረው። እት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ አማነት ሹሀዳ ወራዕዮት ዓኢላት ሹሀዳ ተበሩዓት ማል ወደው። ተፋሲል ለኸበር ምን ሳልሕ ሙሳ ወድ ሐቢብ ታብዑ። እት ዐድ ወካርጅ ለነብሮ መዋጥኒን እብ አፍራድ ወተናዚም እግል ረዘቆት ሰንዱቅ አማነት ሹሀዳእ ወራዕዮት ዓኢላቶም ተበሩዓት ማል ክም ወደው ውዛረት ዐመል ወመንገፎ እጅትማዕየት ሸርሐት። እብ አሳስ እሊ፣ አንፋር ጃልየት ኤረትርዪን ዲብ ኮፐንሃገን ዴንማርክ፣ 117,551 ናቅፋ፣ እብ መሕበር አማነት ሹሀዳእ ለልትአመሮ ኤረትርዪን ስካን ሲንሲናቲ አሜሪካ፣ 5,000 ዶላር፣ ዲብ ጀርመን ለትነብር አሰይደ ትብለጽ አውዓሎም እብ ስም ሽሂድ ሙናድል ጎይትኦም ስብሐት ለአብ፣ 56,500 ናቅፋ፣ ስካን ባድን ወድዋራ ጀርመን፣ 350 ዩሮ፣ ጃልየት ኤረትርዪን ዲብ ማንሃይም ጀርመን፣ 275 ዩሮ፣ እግል ረዘቆት ሰንዱቅ አማነት ሹሀዳእ ትበረዐው። እሊ ክእነ ዲብ እንቱ፣ ስካን ጀርመን ላቶም መዋጥኒን 133,459 ዩሮ፣ ስካን አውስትራልያ ወኒውዚላንድ 72,000 ዶላር፣ ስካን ላይደን ሆላንድ 3,204 ዩሮ፣ መሕበር ኤረትርዪን ዲብ ሞታላ ሽዌደን 2,160 ዶላር፣ መሕበር ተዓውን ኤረትርዪን ዲብ ግብለት ሽዌደን 11,500 ክሮነር፣ ስካን ስዊድን ላቶም አሰይድ ጎጀ ገብረሂወት ምስል ጼዋሁ ዑቅበ ፍሰሃዬ 730 ዶላር፣ ኤረትርዪን ስካን ሄሊሆም ሽዌደን 6,700 ክሮነር ወ17,143 ናቅፋ፣ ስካን ኒውዚላንድ አሰይድ ኪዳነ ገብረመድህን ወጼዋሁ አመተጼን ገብረስላሴ 400 ዶላር፣ ሸቃለ መክተብ ምግባይ ውዛረት ዐመል ወመንገፎ እጅትማዕየት፣ መአሰሰት ራዐዮት አጀኒት ወራዐዮት ምስኩናም መዐስከር ደንደን፣ 102,783 ናቅፋ፣ መድረሰት ካልአይት ደረጀት ሐላይ 25,884 ናቅፋ፣ ከምሰልሁመ ሸቃለ መክተብ ምግባይ ጀብሀት ሸዕብየት እግል ዲሙቅራጥየት ወዐዳለት 21,600 ናቅፋ ትበረዐው። ምተቅብለትና ሐቆለ ሐጫር ተዕዲት ሙሲቀት ህዬ ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። ረኢስ አሜሪካ ዶናልድ ትራምፕ ቅዋት ጀው ዐዱ ሊሊት ዲብ ሰለስ መራክዝ ኒክለስ ኤራን ዕዉት ለቤለዩ ለክፍ ክም ወደ ሐበራ። ተፋሲል እሊ ኸበር ምን ዓሸ ዑስማን ታብዑ። ርኢስ አሜሪካ ዶናልድ ትራምፕ ቀደምለ ህጁም ዲበ ሀበዩ ሸሬሕ፣ ኢራን ዲበ ሸፍገ ወክድ ዲብ ውፋቅ ሐቆ ኢበጽሐት ወዲብ አህዳፍ ዐዱ ህጁም በሊስ ሐቆ ወዴት፣ ለዐበ ህጁም እግል ልሳድፋ ክምሰልቱ ሕዙር ዐላ። እተ ህጁም B-2 ላልትበህለ ጥያራት ዘበጥ ክምሰል ሻረከያ ሰብ ሰልጠት አሜሪካ ሸርሐው። ወዚር ካርጅየት ኢራን ዐባስ ዒራቅጂ ዲብ መዲነት እስታንቡል ዲበ ለሀበዩ ሙእተመር ሰሐፊ፣ አሜሪካ ዲበ እግል ሰላም ለከድም መራክዝ ነወዊ ዐዱ ለወዴት ህጁም፣ ሜሳቅ መነዘመት መጅልስ ቅራን ወእግል ነሺር አስልሐት ነወዊ ለመኔዕ ውፋቅ እድንያይ ቃኑን ለኬዳ ወለለአከጅል ክምሰልቱ እንዴ ሸርሐ ሳቀዩ። እሊ ህጁማት እሊ ለቀደም እለ ፍንጌ አሜሪካ ወኢራን ገብእ ለዐለ ህድግ ዲበ ገብእ እቱ ለዐለ ወክድ ክምሰል ጀረ እንዴ ሸርሐ፣ ለምስዳር ክምሰል ጥልም ለሸርሐያ ወዚር ዒራቅጂ፣ ዐዱ ምን ስያደታ ወመሳልሓ እግል ትዳፌዕ እበ ሀለ እግለ ሐቅ ኩሉ ሕርያናት ክምሰል ትትናፋዕ ዋድሐ። መጅልስ አምን መነዘመት መጅልስ ቅራን እጅትማዕ ሻፍግ እግል ሊዴ ወአሜሪካ ዲብ ኢራን ለወዴቱ ጀራይም እቡ እግል ልስቃቃ ወመስኡልየቱ እግል ለአርፍዓ ክምሰል ወጅብ ወዚር ዐባስ ላካ። እሊ ክእነ ዲብ እንቱ አሚን ዓም መነዘመት መጅልስ ቅራን አንቶኒዮ ጉተረሽ፣ አሜሪካ ዲብ መራክዝ ነወዊ ኢራን ለወዴቱ ህጁም ብቆት እድንያይት ሰላም ወአምን ክምሰልቱ እንዴ ሐበራ፣ አንፋር መነዘመት መጅልስ ቅራን ላተን ድወል እግል ሕሽመት እድንያይ ቃኑን ወሜሳቅ መነዘመት መጅልስ ቅራን እግል ልሕፈዛ እብ ዋጅበን እግል ልቅነጻ ክምሰል ወጅብ ሐበራ። እምበል እሊ፣ ሩስያ፣ ቻይና፣ ዒራቅ፣ ፓክስታን፣ ስዑድያ፣ መስር፣ ዖማን፣ ቺሌ፣ ኩባ፣ ቬንዝዌላ፣ ኮሎምብያ ወቦሊቭያ ለብዲበን ድወል ብዝሓት ህጁም አሜሪካ እንዴ ሰቀያ፣ ለምስዳር ሰላም መንጠቀት ወዓለም ዲብ ብቆት ለትካሬ ወምን ቃኑን በራ ክምሰል ተ ሸርሐያ። ኢራን ሐቆላ እብ አሜሪካ ለገብአ ዲበ ለክፍ ዮም 22 ጁን፣ ዲብ ብዙሕ አህዳፍ ምግብ ወቅብለት እስራኤል ህጁማት መሳፈት ምግባይት ባሊስቲክ ሚሳይል ክምሰል ወዴት ወደማር ትርድት ክምሰል አጅራ ዔማታት አክባር ሸርሐያ። ለህጁም ዲብ ተልአቪቭ እግል ለሀለ መከረይ ጥያራት ቤን ጉርዮን ወመርከዝ ብሑስ አስልሐት ነወዊ፣ መራክዝ ቅያደት ወመራቀበት አካናት ስለላ ለአመመ ክምሰል ዐላ ወዲብ ሀደፉ ክምሰል በጽሐ ሐረስ ሰውረት ኢራን ሕቡር ሀላ። እበ ህጁም 86 ነፈር ክምሰል ጃርሐው ምንመ ትሸርሐ፣ ሕኩመት እስራኤል እብ ሰበትለ ሓለት ለገብአት ትግበእ ሐብሬ እግል ትፍገር ማንዐት ሰበት ህሌት፣ ለመደረት ወዓላብ እግል ልትወሰክ ክምሰል ቀድር ወእግል ልትአመር ቃድር ክምሰል ኢሀላ፣ ምን ቅሩብ ለቴለል ለደሉ መተቅብለት ሸርሖ። ኢራን ላካት ዐነድር ብትሮል ላቱ ከሊጅ ሄርሙዝ እንዴ ደብአት፣ ዲብ ምግባይ ምፍጋር ጸሓይ ለሀለ መዐስከራት አሜሪካ እንዴ ዘብጠት መርባታ እግል ተአቅስን ክምሰል ቀድር መሐልሊን ስያሰት ለሐብሮ ህለው። ኢራን ምን ዮም 13 ጁን ጽቤሕ ምድር ምን እስራኤል ዲበ ጀሬ እተ ለሀለ ህጁማት እበ ተህይቡ ለህሌት በሊስ፣ ዲብ መዳይን ተልአቪቭ፣ ሐይፋ ወብዕድ ድዋራት ለሀለ አህዳፍ አምን ወዐስከርየት ደማር ተአጀሬ ክምሰል ህሌት ልትአመር። ነሐምደኪ ዓሸ ዑስማን። ሕኩመት ዲሞቅራጥየት ጀምሁርየት ኮንጎ ዲብ ተስዲር መዓድን ኮባልቲ ቅሩረቱ ለህሌት ናይ ዶሉ መኔዕ እስክ ሰለስ ወሬሕ ክም አትራየመቱ አትአመረት። ለምስዳር ምን ቅያስ ወለዐል ዐውል ረኪስ ናይላ መዓድን እግል ተአስኔ ለአመማ ከምታ ለተህደግ ሀላ። እት ዐለም ለዐቤት ኮባልት ለትነዴ ዲሞቅራጥየት ጀምሁርየት ኮንጎ፣ ዐውላ መዓድን እግል መደት ሰዕ ሰነት አሰር ሕድ ሐቆ ነቅሳ፣ ምነ ሐልፋ ወሬሕ ፌብርዋሪ ለአትቀረራ መኔዕ ተስዲር ከም ቀረረት ልትአመር። ለደውለት ምን እድንያይ መዓድን ኮባልቲ ዝያድ 80 ምእተይት እተይ ከም ትረክብ ተቃሪር ለሐብር። መዓድን ኮባልቲ እግል ስናዐት ሐጀር፣ እብ ካህረበት ለልትሐረክ ዐረባት፣ ተለፎናት ሞባይል ወቦድ አላት ኤሌክትሮኒክስ ለነፍዕ ቱ። ሕኩመት ዕራቅ ዲብ ዮም 20 ጁን 50 ጥያራት ሐርብ እስራኤል ጀዋ ከም ኬደያ ሸኬት። እብ አሳስ ወኪል ዕራቅ ዲብ ምጅልስ አምን መነዘመት ምጅልስ ቅራን ለሀበዩ ሸሬሕ፣ ለምን ድዋራት ሕዱድ ሶርያ ወኡርድን ክም መጽአያ ለሸርሐያ ጥያራት ሐርብ እስራኤል እብ ጀወ ነጀፍ፣ ከርበላ ወበስራ ክም ዖለያ ሸክወት ቀደማ። ወኪል ዕራቅ እብ ተውሳክ ለምስዳር ድንያይ ቃኑን ወሜሳቅ መነዘመት ምጅልስ ቅራን ለአትከይድ ክምተ እንደ ሐበራ፣ መዋዲት እስራኤል ሰቃ። ሙጅተመዕ ዓለም ለሐደስ ሕስር ሻፍግ እግል ልትሀየቡ ለአትፋቀዳ ለበዐላ ስልጠት ዕራቅ፣ ክእና ለመስል መዋዲት መሻክል መንጠቀት ለአኬልም ከምቱ ሐዝራ። ሕኩመት ዕራቅ እስራኤል እብ ጀዋ እንዴ ትነፈዐት ዲብ ኢራን ወግዋሬ ድወል እግል ትዝበጥ ክም ኢትሰምሕ እብ ተውሳክ አከዳ። እሊ ክእነ ዲብ እንቱ ናይ ዶሉ ሕኩመት ሶርያ እስራኤል ጀው ዐዳ እቡ እንዴ ትነፈዐት፣ ዲብ ኤራን ትወድዩ ለህሌት ለክፍ ሰበት ኢሰቀት፣ ምን ብዝሓት ድወል አትዐገቦት መጽአ ክም ሀላ ትሸርሐ። ምተቅብለትነ አክባር ቀደም ነአትምም፣ አርእስ አክባር እግል እድገም እግልኩም። 20 ጁን አምዕል ሹሀዳእ ኤረትርያ ዲብ ሳዋ እብ ሕሽመት ትዘከረት። 20 ጁን አምዕል ሹሀዳእ ኤረትርያ ዲብ ለትፈናተያ ድወል እብ ሐበን ትዘከረት። አንፋር ሸሪከት መዋሰላት ሐራት ወአወላይት ደውረት ክድመት ወጠን እብ መናሰበት 20 ጁን ደም ትበረዐው። ርኢስ አሜሪካ ዶናልድ ትራምፕ ቅዋት ጀው ዐዱ ሊሊት ዲብ ሰለስ መራክዝ ኒክለስ ኢራን ለክፍ ክም ወደ ሐበራ። ሕኩመት ኮንጎ ዲብ ተስዲር መዓድን ኮባልቲ ለአቅረረቱ መኔዕ አስክ ሰለስ ወሬሕ ክም አሬመቱ አተምረት። ሕኩመት ዕራቅ ዲብ ዮም 20 ጁን 50 ጣኢራት ሐርብ እስራኤል ጀዋ ክም ኬደያ ሸኬት። ከሐይሳም ወሐይሳት ምተቅብለትነ አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።